Timmy Wee! မင်္ဂလာပါဒီနေ့ကတော့အိမ်မှာဘာဟင်းမှမချက်ဘူးဒီမှာဒါပေမဲ့ငနဲ့ဟင်းညိုလေးတပွဲကိုရှက်ချက်ထားတယ်မယမ်းပြားလေးနဲ့ငေုပ်သီးသိမ်းလေးခတ်ပြီးတော့အမှန်တကယ်ငေုပ်သီးမုန့်နဲ့စားလိုက်ရတယ်ပေါ့နော်ကျွန်တော်ကတို့စရာစားကျွန်တော်ချင်ပတ်သေးကြီးပဲကျွန်တော်ဒီမှာတို့စရာကြီးဝယ်ထားတယ်ဒီမှာတို့စရာကြီးကတပတ်ကန်ကြီးပဲမင်မောက်ကစုံရွက်တမအဘုံကရက်ချင်းမမာလာဘူးဟိုကြောက်ရှာသည်မုံလာရက်ကင်းတရက်သည်လုံးဝရှယ်ထီထီမိမိဂွိဂွိဒီမှာလေးကတော့ทีมวินเนี่ยซ่ามาป่ะเนาะว้าม้วยเนี่ยเว้ยตะคาเลยจ้ะอตาหินนี่บายมาซ่าจินในคาจ้ะโหทีมวินงบิเจลีเนี่ยดูโตเสียอสงลีเนี่ยดิมางะแน่หินหญูลีเนี่ยซ่ามาทีมวินเลยแท้ทีมวินเนี่ยฉิมบัดเดมาสวยตัวเราดิมาเป้เมมองฉิมบัดจ้ะဒီနေ့ကတော့ပထမဆုံးကယုံပလီစီဟင်းချက်ပြမလို့ဒါပေမဲ့အထဲမှာထည့်မဲ့ဒိန်ဂျင်ဒိန်ဂျင်နဲ့ချက်မှာဗျာယုံပလီစီလေးကိုအဲ့ဟာကိုဒိန်ဂျင်ဝယ်ဖို့မေ့ပြီးတော့မချက်ရတော့ဘူးတည်ရဒါပေမဲ့ကျွန်တော်ရဲ့မှတ်ဉာဏ်ရတယ်ဟုတ်ကောဒီငနဲ့ဟင်းညွာရတို့မော်လမြန်ကမော်လမြန်အစားစားပေါ့နော်ငနဲ့ဆိုတာဟိုအာပြဲချောက်ကိုလုတ်တယ်ငါအဲ့ဒါကိုအာပြဲချောက်မဖြစ်ခင်မှာငါကိုငနဲ့လို့ခေါ်တာပေါ့တို့မှာအယိုးပါတယ်ဒါပေမဲ့အထက်ကအယိုးလေးရပလတ်စတစ်လေးကလို့မပြပြော့လေးအယိုးကြီးကိုစားချလိုက်တာပါนี่กูอยากจะเปรียบๆหมดแล้วก美國那比賽也前半都是要送呀那那很有不塞不塞清清理耶我弄完表了ဒီမှာလည်းငနှက်ကိုမယမ်းပြားလေးနဲ့ချက်တာဒီမှာမယမ်းပြားလေးရှက်ကောင်းမင်းတို့တပကံကျွန်တော်စားရတယ်ပုံဒီနေ့ကလုံးဝထိမိပွင့်ထွက်
ที่มีปวนถั่วทำไมซากาวก็ได้เฉยเลยอ่ะแล้วก็ทีนี้อ่ะเราที่มีกูกีแต่ถ้าดังมาสิ่งไหนไปเนี่ยทำไมซากังวันไหวขมิ้นจะต้องหนูไปตายยี่กาจีมาซาไปเนี่ยที่มีกุยทำไมซาไม่เจอในโซลูชันอะกูรู้ที่มีกุยกับทุเทเงี้ยวดีเซ็งกับปีเจอร์ลีด้าสาวน่าไล่แล้วว่าทำไมซากังมาสิจะไหวขมิ้นที่มีกุยซาตากงเนี่ยกูที่มีกุยไปเห็นที่พิชเนี่ยโฟนมาตรงเนี่ยกูคงกูลีกูงาตรงเนี่ยงากูตรงเนี่ยมาเสร็จตัวมาอยู่ไหนมาขมิ้นขอบคุณตา